ສະບາຍດີ ສະຫວັດດີຄັບ ສະບາຍດີເດີ FC ປະເທດໄທ ສະບາຍດີ FC ຕ່າງປະເທດ ແລ້ວກໍຢູ່ລາວນຳເດີພີ່ນ້ອງເດີ ສະບາຍດີທຸກຄົນ. ຂໍຕ້ອນຮັບເຂົ້າສູ່ຖະໜົນປະເທດໄທນະພີ່ນ້ອງນະ. ມື້ນີ້ບ່າວກວ້າງຊິພາມາເລາະເບິ່ງຖະໜົນຫົນທາງຂອງປະເທດໄທ ຂອງຢູ່ຕ່າງຈັງຫວັດຂອງປະເທດໄທນະພີ່ນ້ອງ. ຕອນນີ້ບ່າວກວ້າງຢູ່ທີ່ຢູ່ລາດບຸລີນະພີ່ນ້ອງນະ ຢູ່ຈັງຫວັດລາດບຸລີນະພີ່ນ້ອງ. ແມ່ນບໍ່ພີ່ນ້ອງ? ລາດບຸລີນີ້ເປັນຈັງຫວັດບໍ່ພີ່ນ້ອງ ຫຼືວ່າຈັ່ງໃດເນາະ? ຖະໜົນປະເທດໄທນີ້ສີ່ເລນພຸ້ນເດີພີ່ນ້ອງ. ອັນນີ້ອີກຂ້າງໜຶ່ງເນາະ ອີກຂ້າງໜຶ່ງກໍເປັນສອງ ຂ້າງນີ້ກໍເປັນສອງເດີພີ່ນ້ອງ ເປັນສີ່ເລນ. ຫູຍ ເບິ່ງນີ້ພີ່ນ້ອງເອີຍ ສະອອນ ກວ້າງສະອອນເດ້ ສະອອນຖະໜົນປະເທດໄທນີ້ ໄປທາງໃດມາທາງໃດ ໂອ້ຍເນາະພີ່ນ້ອງ ມີແຕ່ຖະໜົນດີໆເນາະ ບໍ່ແມ່ນວ່າອວຍເພິ່ນໄດ້ພີ່ນ້ອງ. ປະເທດໄທນີ້ເພິ່ນເປັນຂອງແທ້ເດ້ພີ່ນ້ອງ ເລື່ອງຖະໜົນຫົນທາງນີ້ເນາະ ເພິ່ນມີມາດຕະຖານນີ້ພີ່ນ້ອງ ຄວາມທົນທານເນາະພີ່ນ້ອງ. ໄປທາງໃດກໍເຈີແຕ່ຖະໜົນປູຢາງ ຫຼືວ່າເທຄອນກຣີດເນາະ ແຕ່ລະຈັງຫວັດຂອງປະເທດໄທ. ມີ FC ບອກມາວ່າຖະໜົນປະເທດໄທນີ້ຫຼາຍເກີນ ຫຼາຍຈົນຈັບ GPS ບໍ່ໄດ້ ເພິ່ນວ່າເນາະ. ບ່າວກວ້າງກໍຄືຊິແມ່ນຂອງເພິ່ນນະພີ່ນ້ອງ ໄປທາງໃດກໍເຈີແຕ່ທາງອັນປູຢາງກັບເທຄອນກຣີດນີ້ ຫຼາຍແຮງ. ເປັນແບບ ໂອ້ຍ ໄປທາງໃດກໍເນາະ ບໍ່ເຄີຍເຫັນຖະໜົນດິນແດງຈັກເທື່ອເລີຍພີ່ນ້ອງ. ບ່າວກວ້າງບໍ່ເຄີຍເຫັນຖະໜົນດິນແດງເທື່ອ ພາແຕ່ໄປຕ່າງຈັງຫວັດຂອງປະເທດໄທນີ້ນະ. ຍອມຮັບເລີຍກັບຄຳລ່ຳລືຂອງເພິ່ນເນາະ. ຢາກໄປຫຼາຍຈັງຫວັດຢູ່ພີ່ນ້ອງເອີຍ ໄປຫຼາຍຈັງຫວັດຢູ່ ຢາກໄປເຫັນແບບນັ້ນນະ ຢາກໄປພິສູດແບບທີ່ເພິ່ນລ່ຳລືເນາະພີ່ນ້ອງ ວ່າທາງໄປນາກໍຍັງເປັນທາງຄອນກຣີດເນາະ ແຕ່ວ່າທາງເຂົ້າໄຮ່ເຂົ້າສວນ ເຂົ້າພູເຂົ້າດົງນີ້ ຍັງ ກັບບ່າວກວ້າງເຫັນແລ້ວເປັນທາງປູຢາງນະພີ່ນ້ອງ. ເຊື່ອລະພີ່ນ້ອງ ເຊື່ອລະ 90 ເປີເຊັນເນາະ. ຢາກເຫັນອີກພີ່ນ້ອງ ຢາກເຫັນວ່າທາງໄປນາເພິ່ນນີ້ເປັນທາງເທຄອນກຣີດບໍ່ ຫຼືວ່າທາງປູຢາງຂອງແທ້ບໍ່ພີ່ນ້ອງ. ນີ້ຄືເປັນທາງອັນນັ້ນຊື່ເດ້ພີ່ນ້ອງ ເປັນທາງແບບຄ້າຍວ່າທາງຫຼວງຊົນນະບົດຊື່ເດ້ ຂະໜາດສີ່ເລນພຸ້ນນະ. ເຫັນບໍ່ ທາງແລ້ວ ເຂົາເອີ້ນຈັກທາງເສັ້ນຫຍັງ ທາງເສັ້ນຫຍັງນະ ບ່າວກວ້າງກໍບໍ່ຮູ້ນະພີ່ນ້ອງ ບໍ່ຄ່ອຍຮູ້ເລື່ອງຖະໜົນຫົນທາງປານໃດ ແຕ່ວ່າບ່າວກວ້າງເຫັນ ບ່າວກວ້າງສະອອນ ກໍເລີຍຖ່າຍໃຫ້ FC ນະພີ່ນ້ອງ ໄດ້ຮັບຊົມ. ມື້ນີ້ພີ່ນ້ອງ ໃຜຮູ້ຈັກຖະໜົນເສັ້ນນີ້ເນາະ ວ່າຖະໜົນຊື່ຫຍັງພີ່ນ້ອງ ຊື່ຖະໜົນເສັ້ນນີ້ຊື່ຖະໜົນຫຍັງ ຫຼືວ່າຖະໜົນສາຍໃດພີ່ນ້ອງ. ບ່າວກວ້າງກໍບໍ່ຮູ້ ແຕ່ວ່າຮູ້ແຕ່ວ່າເປັນຖະໜົນຂຶ້ນພາກເໜືອຂອງປະເທດໄທນະພີ່ນ້ອງ ໄປທະລຸຫຼາຍຈັງຫວັດຂອງພາກເໜືອນະພີ່ນ້ອງ ເພາະວ່າທາງນະຄອນສະຫວັນນະພີ່ນ້ອງ ໄຊນາດ ຫຼືວ່າອຸໄທທານີນະພີ່ນ້ອງ ນະຄອນສະຫວັນ ຂຶ້ນໄປແລ້ວກໍລ້ຽວຊ້າຍໄປແຖວ ກ່ອນຈະຮອດນະຄອນສະຫວັນ ກໍລ້ຽວຊ້າຍໄປ ກໍຊິຂຶ້ນພາກເໜືອຂອງປະເທດໄທເລີຍພີ່ນ້ອງ. ທາງເສັ້ນນີ້ເນາະ ບ່າວກວ້າງກໍບໍ່ຄ່ອຍຮູ້ຖະໜົນຫົນທາງປານໃດດອກ ແຕ່ວ່າໄປນຳພີ່ໆຄົນໄທເພິ່ນນະພີ່ນ້ອງ ທີ່ເພິ່ນພາໄປທຳງານຕ່າງຈັງຫວັດ ບ່າວກວ້າງເຫັນແລ້ວກໍເລີຍຖ່າຍມາໃຫ້ FC ໄດ້ຮັບຊົມ. ບາງທີເພິ່ນ ຄົນທີ່ວ່າຢູ່ແຖວນີ້ເນາະ ຢູ່ຈັງຫວັດນີ້ ເຄີຍເຫັນຢູ່ ເຄີຍໃຊ້ຖະໜົນເສັ້ນນີ້ ເພິ່ນຊິຮູ້ເນາະ FC ບ່າວກວ້າງຊິໄດ້ຄອມເມັນມາບອກນະພີ່ນ້ອງ ວ່າຖະໜົນເສັ້ນນີ້ເປັນຖະໜົນຂອງເສັ້ນໃດເນາະ ຂອງຈັງຫວັດປະເທດໄທ. ບ່າວກວ້າງກໍບໍ່ຄ່ອຍຮູ້ເລື່ອງຖະໜົນປານໃດນະພີ່ນ້ອງ ເຫັນກໍເລີຍຖ່າຍມາໃຫ້ FC ເພິ່ນກຳລັງເຮັດຖະໜົນໃໝ່ກໍມີເດ້ພີ່ນ້ອງ ແຖວນີ້ເພິ່ນກຳລັງເລີ່ມແບບເພິ່ນຊິກັດຖະໜົນເຮັດ ຊິປູຢາງໃໝ່ນະ ຊິລົງຢາງໃໝ່ນະ ເພິ່ນກໍໄດ້ເຮັດວາງກ້ວຍນີ້ ທາງຂອບທາງມັນເລີ່ມ ທາງມັນເລີ່ມເປ ເລີ່ມເພແລ້ວພີ່ນ້ອງ ເພິ່ນເພໜ້ອຍດຽວ ເພໜ້ອຍດຽວໄດ້ນະ ແບບເປັນຫຼຸມເປັນບໍ່ແບບບໍ່ໄດ້ຫຼາຍ ໜ້ອຍດຽວນະ ເພິ່ນກໍຊິກັດ ຄືຊິປູໃໝ່ອີກ. ສົງໄສມາອີກຮອບໜ້ານີ້ ອາດຊິໄດ້ເຫັນແບບຖະໜົນດຳໆ ຕີເສັ້ນອັນເຫຼືອງໆ ແລ້ວພີ່ນ້ອງ ເບິ່ງຄັກແລ້ວ ບ່າວກວ້າງວ່ານະ. ແຕ່ເຫັນແລ້ວ ໂອ້ຍ ສະອອນອີ່ຫຼີຫຼໍ ມື້ນີ້ ດອກຄູນກໍເຫຼືອງອຳລາມຢູ່. ຖະໜົນສີ່ເລນເນາະ ສີ່ເລນເລີຍພວກນີ້ພີ່ນ້ອງ ແຖວຈັງຫວັດ ບໍ່ແມ່ນອຸໄທ ບໍ່ແມ່ນ ອີ່ຫຍັງເກາະ ລາດບຸລີເນາະ ແຖວລາດບຸລີນີ້ພີ່ນ້ອງ ເບິ່ງນີ້ ໂອ້ຍ ສະອອນອີ່ຫຼີ ທັງພາກທາງກະ ທັງຂອບທາງກະເປັນທົ່ງໄຮ່ທົ່ງນາ ສວນອ້ອຍ ສວນນັ້ນ ອ້ອຍສວນມັນເພິ່ນເນາະ ນີ້ ໂອ້ຍ ສະອອນອີ່ຫຼີເດ້ພີ່ນ້ອງ ລົດບັນທຸກກໍບໍ່ຄ່ອຍຫຼາຍດອກເສັ້ນນີ້ ນອກຈາກເຮົາເຂົ້າເສັ້ນຫຼັກເນາະ ເຂົາເອີ້ນຖະໜົນ ຮູ້ແລ້ວ ບໍ່ກວ້າງຮູ້ແລ້ວ ໜ້າຊິເປັນຖະໜົນສາຍເອເຊຍນະພີ່ນ້ອງ ບໍ່ກວ້າງຮູ້ຊື່ແລ້ວພີ່ນ້ອງເອີຍ ກະຊິແມ່ນດອກວ່າເນາະ ແມ່ນບໍ່ພີ່ນ້ອງ ຖະໜົນສາຍເອເຊຍບໍ່ ຖະໜົນເສັ້ນນີ້ພີ່ນ້ອງ ບໍ່ກວ້າງກະອ່ານປ້າຍ ອ່ານຜິດອ່ານຖືກຢູ່ພີ່ນ້ອງ ໂອ້ຍ ຕ້ອງມາສະກົດເນາະ ບໍ່ກວ້າງກໍບໍ່ຄ່ອຍແຂງແຮງພາສາໄທປານໃດເນາະ ກໍພໍອ່ານໄດ້ຂຽນອອກຢູ່ພີ່ນ້ອງ. ເບິ່ງນີ້ ໃຜຢູ່ແຖວນີ້ເນາະ ລາຍງານໂຕແດ່ພີ່ນ້ອງວ່າ ຖະໜົນເສັ້ນນີ້ເປັນຖະໜົນເສັ້ນໃດເດີພີ່ນ້ອງ ນີ້ເຫັນບໍ່ ຊິເຂົ້າອ່າງທອງເນາະ ຊິເຂົ້າອ່າງທອງແລ້ວພີ່ນ້ອງ ເພິ່ນຊິ ທາງຂ້າງທາງເພິ່ນກໍຊິຂາຍໂຣຕີ ສາຍໄໝກັບແຮ້ວກັບກະຈັບນະພີ່ນ້ອງ ແຮ້ວກັບກະຈັບ ຫຼືວ່າຂາຍໄຂ່ເປັດ ໄຂ່ຫ່ານ ໄຂ່ໄກ່ ໄຂ່ຫຍັງເພິ່ນກໍຂາຍ. ເບິ່ງນີ້ ສະອອນອີ່ຫຼີພີ່ນ້ອງເອີຍ ເບິ່ງນີ້ ຖ້າເປັນຍາມແລ້ງຍັງຕົ້ນໄມ້ຂຽວເລີຍພີ່ນ້ອງ ເປັນຍາມຝົນນີ້ ໂອ້ຍ ຊິງາມກວ່ານີ້ອີກ. ເບິ່ງນີ້ ປາດຕິໂທ ບໍ່ກວ້າງສະອອນເດ້ພີ່ນ້ອງເອີຍ ສະອອນອີ່ຫຼີອໍ ຖະໜົນປະເທດໄທນີ້ພີ່ນ້ອງເອີຍ ກ້ອງກໍສັ່ນໆເນາະ ຈັກມັນເປັນຫຍັງ ລົດກໍໜັກພີ່ນ້ອງ ແລ່ນໄວກໍບໍ່ໄດ້. ເບິ່ງນີ້ ສະອອນອີ່ຫຼີ ລ້ຽວຊ້າຍໄປນີ້ ລ້ຽວຂວາໄປນີ້ ຈັກເປັນຈັງຫວັດຫຍັງເດີພີ່ນ້ອງເດີ ບໍ່ກວ້າງກໍບໍ່ຮູ້ເນາະ. ຜູ້ໃດຢູ່ແຖວນີ້ກໍລາຍງານໂຕນະພີ່ນ້ອງ ບອກບໍ່ກວ້າງແດ່ວ່າຢູ່ແຖວໃດນີ້ນະ. ເບິ່ງນີ້ ສອງຟາກທາງເພິ່ນກໍຊິຂາຍຂອງຝາກຂອງຕ້ອນເນາະພີ່ນ້ອງ. ເບິ່ງນີ້ ສະອອນເດ້ພີ່ນ້ອງເອີຍ ຄືວ່າຖະໜົນຫົນທາງປະເທດໄທ. ຕ່າງຈັງຫວັດນີ້ມັນຈະແພງກວ່າໃນກຸງເທບ. ໃຊ່ ຍິ່ງອອກໄປ ອອກໄປ ແພງ. ນີ້ເທົ່າໃດ 29 30. ເອີ ໄດ້ 29 29 91 30 ແລ້ວຫວາ? ກໍປົກກະຕິຂອງມັນນີ້ ໃຊ່ໄໝ? ບາງປ້ຳແມ່ງກໍລາຄາແມ່ງກໍໄມ່ເທົ່າກັນ. ບາງປ້ຳກໍ 32 ອະ.